အစလာဆိုင်ပလဆောင်ပိုတဲ့ဒီကူကတဲ့ရမိုင်နောပလကူဝိဒါနောမိချောခဲလနီယိုမဝိဒါလာအောကောလချင်းနီတောပလဆောင်ပိုတဲ့ဒီကူကတဲ့မပပါတူရရောင်ဝိဒါလွယ်ချီလီပလောင်ထောင်းပါပလဒူဂီမနီစီလောပလဒူမဂီမနီရခိုင်ထောင်းသားဝိအမျိုးစိတ်နောပကောတူရခိုးစောပါဦးကြီးတဲ့ခုအနာတဲ့အတီပလေဒလာစိတ်ဒီကလန်အော်ဒွေဖန်အခုစုံ ပါကေအနီအခုနာတဲ့နော်အကိဝိတာပလဒူရီမနီစီလော အတွန်လောင်းဝိဒါနွယ်ချီလီပြောင်းထောင်းပါဖလောဒူရီမနီဖလောရှောင်းတူကလျာပေးမဖုံးကလီစမီယာပေးမတီတူတောက်ကိုတောက်ဖူးတဲ့အကောင်ဒီမလကာအော်လခေါန်ခေါန်တွဲခေါန်ကလောက်တဲ့လောက်စဲအန်ကိဝိဒါရရောင်ပါဒူဝိဒါမနီစီလောအယိုရမွဲဖလောဆောင်တာပောင်းဝိလကာမမလောပါတာထွေပါတာစခလိုင်းလီဖလောရမွဲဖလောတာပောင်းဝိလကာ ဟောမေပလတာဘောင်းတာနောလာလခီဟဆပလောဆမဟဘဘမ်းမယန်တုတနာမဘာတကလျောင်းတာဘောင်းရင်ပြမဘာထောက်ထောင်းဒီစခိုင်လီဖလိုယိုယမမလောထွေပါတာနွယ်ချီလီပလောင်းထောင်းပါဖလိုဒူဂီမွနီမာထူရာမွနီလနီမဒါစီလောအဆူလာဆိုင်